ສະໄໝບຸດທະການ ມີນັກພາວະນາຜູ້ໜຶ່ງບຳເພັນພຽນຕະບະເກັ່ງທີ່ສຸດ. ເຂົາເຄາະຫົວກະໂຫຼກຜູ້ໃດ ເຂົາກໍຮູ້ຈັກວ່າຜູ້ນັ້ນໄປເກີດຢູ່ຫັ້ນ ຢູ່ຫັ້ນ ຢູ່ນີ້. ເຂົາສຳຜັດແມ້ກະທັ່ງຫົວກະໂຫຼກ ເຂົາກໍຮູ້ເລີຍວ່າໄປເກີດຢູ່ໃສ. ມີມື້ໜຶ່ງມີຄົນຍ່າງໄປຫາພະພຸດທະເຈົ້າ ແລະ ພະພຸດທະເຈົ້າເອົາຫົວກະໂຫຼກມາຫ້າຫົວ ມາໃຫ້ໜຸ່ມຜູ້ທີ່ເກັ່ງໃນຍານໄປສຳຜັດເບິ່ງຫົວກະໂຫຼກ ວ່າຫົວກະໂຫຼກທີໜຶ່ງ ທີສອງ ທີສາມ ທີສີ່ ໄປເກີດຢູ່ໃສ ເຂົາຮູ້ຈັກໝົດ ເຂົາຕອບໃຫ້ພະພຸດທະເຈົ້າໄດ້ຍິນໝົດ. ແລະ ຫົວກະໂຫຼກອົງທີຫ້າ ເຂົາຕອບພະພຸດທະເຈົ້າບໍ່ໄດ້ ເຂົາສຳຜັດເຫິງເຕີບ ແລະ ເຂົາຕອບບໍ່ໄດ້ ເຂົາງົງ ເພາະວ່າຫົວກະໂຫຼກອົງຄົນທີຫ້ານັ້ນ ເປັນຫົວກະໂຫຼກພະອໍລະຫັນ ເພາະວ່າເຂົາບໍ່ໄດ້ຕາຍ ບໍ່ໄດ້ເກີດ ເຂົາເປັນຫົວກະໂຫຼກພະອໍລະຫັນ ເຂົາເລີຍບໍ່ຮູ້ຈັກວ່າໄປເກີດຢູ່ໃສ. ກໍເລີຍ ພະພຸດທະເຈົ້າກໍເລີຍບອກວ່າ ຄັນເຈົ້າຢາກຮູ້ ເຈົ້າມາຮຽນນຳຂ້ອຍ ຊິໃຫ້ຄາຖາ. ຜູ້ຊາຍຜູ້ນັ້ນກໍເລີຍຍອມຮຽນນຳພະພຸດທະເຈົ້າ ກໍເລີຍອອກມາບວດ. ບວດແລ້ວ ພະພຸດທະເຈົ້າສອນໃຫ້ອະສຸພະ ເກສາ ໂລມາ ທັນຕາ ຕະໂຈ ກໍເລີຍບວດນຳພະພຸດທະເຈົ້າ ກໍເລີຍຮຽນອະສຸພະນີ້ ກໍເລີຍບັນລຸທຳເປັນພະອໍລະຫັນ ກໍເລີຍບໍ່ໄດ້ສິກ ກໍເລີຍອອກຈາກຄວາມທຸກໄດ້. ໂຕນີ້ກໍເປັນທີ່ສະເພາະນັກພາວະນາເທົ່ານັ້ນເດີທີ່ຈະຮູ້. ສາທຸ ຈະເລີນພອນ.